ເຊັ່ນໃດ ເຂົາເພື່ອຄວາມໝັ້ນຄົງ. ດຽວນີ້ເຂົາຄລີນໃສ່ມັນນະ ພວກທີ່ຕ້ານອາເມລິກາໃນອາເມລິກາດຽວນີ້ນະ ຈະຢູ່ບໍ່ໄດ້ຄົນລາວ. ກັບລຸງບອກແລ້ວເດີ ຄົນລາວທີ່ເດີນທາງຜິດຢູ່ອາເມລິການີ້ນະ ຈະຢູ່ບໍ່ໄດ້ ຈະຖືກກວາດລ້າງພີ່ນ້ອງ ຈະຖືກຖອນສັນຊາດ. ຜູ້ໃດແຕ່ງງານປອມນີ້ກໍຖືກເບິດ. ຄັນແຕ່ງງານປອມ ແຕ່ງງານກັນມາແລ້ວເຮັດຫຍັງຕິດປະກັນຫັ້ນນະ. ດຽວນີ້ເຂົາຈັບແລ້ວຄົນຈີນຢູ່ໃນຟລໍຣິດາ ແຕ່ງງານປອມມາເປັນໂຄງການກັນແບບໃຫຍ່ ແຕ່ງງານກັນມາຕັ້ງຫຼາຍຮ້ອຍຄົນ ແຕ່ງງານມາແລ້ວເຮັດຕັ້ງຕິປະ. ເຈົ້າເບິ່ງດູລະ ວີເຊີ ເຈົ້າຍັງມາຢັ້ງຢືນວ່າ ຄັນເຂົ້າທາງອາເມລິກາເກີດເສິກຕະຫຼອດນັ້ນ ເຈົ້າເອົາມາພິສູດໃຫ້ຂ້ອຍເບິ່ງດູ. ຢູໂຣບນະ ປອດໄພຍ້ອນຫຍັງ? ຍ້ອນອາເມລິກາ. ເອົ້າ ໄດ້ເປັນປະຊາທິປະໄຕເບິດຢູໂຣບຫັ້ນນະ 20 ກວ່າປະເທດຫັ້ນນະ 26 27 ປະເທດໄດ້ເປັນປະຊາທິປະໄຕຄູ່ມື້ນີ້ນະ ໄດ້ປອດໄພຄູ່ມື້ນີ້ ຍ້ອນອາເມລິກາ ບໍ່ແມ່ນບໍ? ອາເມລິກາໄປຕາຍເປັນແສນຢູ່ຫັ້ນນະ ການາດາກໍຕາຍເປັນແສນ ເພື່ອເສລີພາບຂອງຄົນຢູໂຣບ. ເຈົ້າວ່າຕົ້ນເຫດຈາກອາເມລິກາ. ໂອ້ ເຈົ້າໂທດແຕ່ໝູ່ເນາະ. ໄປຮຽນຢູ່ນຳມາກເລນິນຊະໄປ ຂ້ອຍບໍ່ໃຫ້ເຈົ້າມາຟັງຢູ່ນີ້ ໄປຢູ່ນຳມາກເລນິນຊະໄປເຈົ້ານະ. ຂ້ອຍບອກເຈົ້າແລ້ວ ຂ້ອຍໄລ່ເຈົ້າແລ້ວ ເຈົ້າບໍ່ມັກ ເຈົ້າບໍ່ຕ້ອງມາຟັງ ຂ້ອຍເວົ້າແລ້ວນະ. ມັນກວນສະມາທິຊື່ໆ ເຈົ້າມາຖຽງແບບຫູດັບຕັບໄໝ້ ເຈົ້າກໍບໍ່ໄດ້ຫຍັງດອກເດີ. ໄປຊະ ບໍ່ຕ້ອງມາຟັງ ຂ້ອຍຍັງບອກແລ້ວ. ດັ່ງນັ້ນພີ່ນ້ອງ ໃຫ້ຄິດເບິ່ງ ເບິ່ງຄວາມຄິດຂອງຄົນແລ້ວກໍແລ້ວແຫຼະ. ໝາຍວ່າຢູ່ຂ້າງໆອາເມລິກາເກີດເສິກຕະຫຼອດວ່າຊັ້ນ ແລະ ຣັດເຊຍມັນຢູ່ຂ້າງອາເມລິກາບໍ ມັນເກີດເສິກ ມັນກໍໂທດໃສ່ອາເມລິກາອີກ ກໍຟັງດີກວ່າພີ່ນ້ອງ. ທັງໆທີ່ອາເມລິກາເຂົາບໍ່ໄດ້ໄປເຮັດຫຍັງ ມັນກໍວ່າເກີດນຳອາເມລິກາ ມັນເວົ້ານະ. ເມືອງລາວນັ້ນ ດຽວນີ້ແກວເຂົ້າມາຢູ່ລາວນັ້ນນະ ລຸງຈົນເບື່ອແລ້ວແຫຼະ. ເຮັດງານກໍ່ສ້າງ ຄົນລາວເຮັດນີ້ນະ ຮຽກເອົາວັນລະ 200,000 ກີບ ແກວມັນເອົາວັນລະ 100,000 ກີບ ວັນລະ 50,000 ກີບມັນເອົາ ເພາະວ່າມັນກິນເງິນເດືອນມາເດ້. ມັນມາຢູ່ລາວມັນເປັນນັກສືບເດ້ ເງິນເດືອນລັດຖະບານມັນກໍໄດ້. ມັນເຮັດການເພື່ອຂ້າເວລາໄປ ແລະ ເພື່ອສືບສອດແນມໄປ. ມັນໄປເຮັດບ້ານໃຫ້ຄົນນີ້ນະ ລັກເອົາໄມ້ເຂົາໄປເຄິ່ງໜຶ່ງ. ມັນເຮັດເຮືອນນີ້ນະ ປ້າ ມັນໄປສ້າງບ້ານໃຫ້ເຈົ້ານີ້ນະ ໄມ້ເອົາໄປນະ ມັນເອົາໄປເຄິ່ງໜຶ່ງ. ປະຕູມັນກໍລັກເອົາໄປ ບານປະຕູມັນກໍລັກເອົາໄປ ໄມ້ມັນກໍລັກເອົາໄປ ໂອ້ ບໍ່ພໍມັນວ່າ. ອັນນີ້ໜູຖຽງເລີຍ ຫວຽດນາມໄດ້ແຕກ ທຳໄມຕ້ອງຖິ້ງຫວຽດນາມໃຕ້? ໜູມີເຫດຜົນ ຄຸນລຸງ ໜູໄປອ່ານປະຫວັດສາດມາຄະເນຍ. ຟັງເຫດຜົນຫວຽດນາມເດີ ເປັນຫຍັງຖິ້ມ ເປັນຫຍັງເຂົາຖິ້ມຫວຽດນາມນະ ໜູຟັງດີໆ. ຄົນຫວຽດນາມທໍລະຍົດ ອາເມລິກາໃຫ້ເງິນມະຫາສານຈົນປູປະເທດໄດ້. ຫງວຽນວັນທ່ຽວ ຂ້າງສາສະໜາ ຂ້າງສາສະໜາພຸດ ຫງວຽນວັນທ່ຽວ ເອົາລູກນ້ອງໂຕເອງ ແລ້ວພວກຄົນຫວຽດນາມໃຕ້ນັ້ນທໍລະຍົດຫັກຫຼັງໄປເປັນຄອມມິວນິດ ຂ້າຄົນອາເມລິກາຕາຍໄປ 60,000 ໃນນັ້ນ. ເຂົາມາຄຸ້ມຄອງ ເຂົາມາສະໜັບສະໜູນເຈົ້າ ແຕ່ເຈົ້າຫັກຫຼັງເຂົາ. ແລ້ວລາວນີ້ກໍຫັກຫຼັງເຂົາ ໃຫ້ຫວຽດນາມເໜືອລົງມາເປັນ 2 ລ້ານຄົນໄປຕີເຂົາ. ຄົນອາເມລິກາເຂົາປະທ້ວງ ເຂົາຈຶ່ງໄດ້ຖອນອອກຈາກຫວຽດນາມ. ເຫດຜົນມັນກໍເທົ່ານັ້ນ. ບໍ່ແມ່ນວ່າເຂົາຖິ້ມຫວຽດນາມເດ້. ເຂົາໜີໄປແລ້ວ ເຂົາຍັງເອົາເຈົ້າໄປອີກໄດ້ 2-3 ລ້ານຄົນນະ ເຂົາບໍ່ໄດ້ຖິ້ມເດ້. ແລະ ຄົນຫວຽດນາມໃຕ້ທີ່ໄປຢູ່ອາເມລິການັ້ນນະ ເຖິງແຕກນະ ເຖິງແຕກໄປນະ ກໍໄດ້ເປັນນາຍພົນຮອດເກົ້ານາຍພົນເດ້ ຄົນຫວຽດນາມໃຕ້ເດ້. ແລ້ວເຂົາກໍກັບຄືນໄປຊ່ອຍໂດຍທາງອ້ອມ ເຫັນບໍ່? ເຂົາບໍ່ໄດ້ຖິ້ມເດ້. ຈີນມາຕີຫວຽດນາມໃຕ້ ເຂົາກໍບີບຈີນໃຫ້ຖອຍເດ້. ເຂົາບໍ່ໄດ້ຖິ້ມເດ້. ເຖິງແມ່ນເຂົາຊິລົ້ມເຫຼວໃນເວລານັ້ນ ຍ້ອນການເມືອງພາຍໃນອາເມລິກາ, ຍ້ອນໂຊວຽດຫັກຫຼັງຕອນນັ້ນ, ຈີນຫັກຫຼັງຕອນນັ້ນ, ເຂົາກໍບໍ່ໄດ້ຖິ້ມ. ແລະ ເຂົາກໍເປີດຕະຫຼາດໃຫ້ຫວຽດນາມມາຄ້າຂາຍກັບເຂົາ ຈົນວ່າມີເງິນຄູ່ມື້ນີ້ແຫຼະ. ການທູດຂອງເຂົາ ເຫັນບໍ່? ແລະ ທຳໄມ ປະເທດໄທໄລ່ອາເມລິກາໜີ, ຫວຽດນາມເຊີນອາເມລິກາເຂົ້າມາ, ແລ້ວໃຄໄດ້ປະໂຫຍດລະ? ໄມ່ໃຊ່ໄທເລີຍສະຫຼັດອາເມລິກາຖິ້ງ? ໄມ່ໃຊ່ເລີ? ຟ້າຖຽງກໍຖຽງ, ຖຽງຊິ, ຖຽງຊິ. ເອົາ ລຸງຊິຕອບຫຼານເດີ. ແລ້ວຄິດວ່າອາເມລິກາຖິ້ມບໍ່ລະ? ອາເມລິກາໄປຊ່ອຍເສດຖະກິດຫວຽດນາມດີຂຶ້ນ ໃຫ້ເຂົາຢູ່ດີກິນດີ ຈົນເຂົາລືມຄວາມກຽດຊັງອາເມລິກາໄປແລ້ວ. ແຕ່ເຂົາເປັນຄອມມິວນິດດຽວນີ້. ອາເມລິກາພະຍາຍາມຊິປົດປ່ອຍຄອມມິວນິດອອກຈາກຫວຽດນາມ, ຄົນຫວຽດນາມ. ເຂົາກໍເອົາຄົນຫວຽດນາມມາລ້ຽງໃນອາເມລິກາ, ເອົາຄົນຫວຽດນາມມາຮຽນໃນອາເມລິກາ. ເຂົາຊິປ່ຽນແປງການປົກຄອງໃນຫວຽດນາມໃນໄລຍະຍາວ, ເປັນພັນທະມິດທາງຍຸດທະສາດ. ນີ້ ຖາມວ່າຫວຽດນາມເສຍປະໂຫຍດ ຫຼື ໄດ້ປະໂຫຍດ? ຕອນຈີນຊິມາລຸກລານນີ້ ອາເມລິກາປົກປ້ອງຫວຽດນາມໄວ້. ຂະໜາດວ່າແຕກຈາກຫວຽດນາມໄດ້ ຍັງປົກປ້ອງຫວຽດນາມໄວ້. ເຂົາເຊັນສັນຍາກັນໄດ໋ ກ່ອນເຂົາຊິຖອນນະ. ເຂົາຕົກລົງກັນໄດ໋. ມັນເປັນຍຸດທະສາດນະ. ການຍຸດທະສາດທີ່ທົ່ງໄຫຫີນ ເຮົາໜ້າຈະເປັນຜູ້ກຳໄຊແລ້ວ ແຕ່ສະຫະລັດທຳໄມຕ້ອງຖິ້ງນາຍພົນວ່າງເປົ່າດ້ວຍຄະ? ຖ້າເຮົາຊະນະທົ່ງໄຫຫີນ ສົງຄາມຈະປ່ຽນໄປເລີຍ. ກໍບອກໄປແລ້ວວ່າ ເປັນການເມືອງພາຍໃນອາເມລິກາຫັກຫຼັງ. ພວກຄອມມິວນິດໃນອາເມລິກາລົ້ມຫວຽດນາມເໜືອເຂົ້າມາແຊກແຊງໃນອາເມລິກາ, ເອົານັກສຶກສາໄລ່ປະທ້ວງ ເໝືອນດັ່ງພວກຂະບວນພະທຸກວັນນີ້ແຫຼະ. ເຂົາເອົາພະຂຶ້ນມານີ້ ເຂົາຊິຈັດການໂດນັລ ທຣຳນັ້ນນີ້ນະ. ແບບດຽວກັນ, ເຂົາຊິລົ້ມການເມືອງພາຍໃນອາເມລິກາ ເພື່ອໃຫ້ຄອມມິວນິດ, ເພື່ອໃຫ້ພວກນັ້ນຢູ່ລອດ. ໃນອາເມລິກາມັນມີການເມືອງຝ່າຍຕໍ່ຕ້ານເດ້, ຝ່າຍຄ້ານເດ້. ແບບດຽວກັບບັກສະຕິວ ບັກໝູ່ນີ້ແຫຼະ. ເຫັນບໍ່? ໃສ່ເສິກແລ້ວເບິດແລ້ວນີ້ນະ. ນີ້ ດັ່ງນັ້ນອາເມລິການີ້ບໍ່ໄດ້ງ່າຍປານໃດເດ້. ເຂົາໄດ້ເດນຽວ ເບສກັບຄືນມາ. ທຸກສິ່ງທຸກຢ່າງເຂົາຈະປ່ຽນຫວຽດນາມດ້ວຍເອົາຄົນຫວຽດນາມປ່ຽນຄົນຫວຽດນາມ. ແລະ ຖ້າຕໍ່ສູ້ໄປເບື້ອງນັ້ນ ປະເທດລາວນະເປັນຫຍັງອາເມລິກາໜີຈາກທົ່ງໄຫຫີນໄດ້? ອາເມລິກາບໍ່ມີກອງກຳລັງ ເຂົ້າລາວບໍ່ໄດ້ ເພາະສຸວັນນາຂັດຂວາງໄວ້. ເປັນຄວາມຜິດຂອງສຸວັນນະພູມາເດ້, ບໍ່ແມ່ນອາເມລິກາເດ້. ອາເມລິກາບໍ່ມີກອງທັບໃນລາວໃດ໋. ຟ້າກາງສຶກ, ອາເມລິກາບໍ່ມີກອງທັບໃນລາວ. ມີຕັ້ງແຕ່ CIA ມີແຕ່ເງິນເອົາມາໃຫ້ເທົ່ານັ້ນ, ໃຫ້ນາຍພົນວັງປາວ. ແລ້ວສຸວັນນະພູມາດ່າວັງປາວອີກ, ບໍ່ມັກຄືໜີ, ຖ້າບໍ່ໜີຊິຈັບ. ອ້າວ ວັງປາວລາວກໍໜີແຫຼະ, ບໍ່ແມ່ນອາເມລິກາຖິ້ມເດ້, ແມ່ນສຸວັນນະພູມາໄດ້ລົ້ມເອງເດ້. ນັ້ນແຫຼະ ມັນວ່າມັນຊະນະ ກໍເພາະວ່າມັນເປັນແກວ ມັນບໍ່ແມ່ນລາວ. ມັນຖືວ່າມັນເປັນແກວ ມັນຊະນະ, ມັນອ້າງຄວາມຊະນະເປັນແກວ. ທະນະພອນ ປັນແບບນີ້ເດ້. ດັ່ງນັ້ນລູກຫຼານໃຫ້ເຂົ້າໃຈຈັ່ງຊີ້ແຫຼະ ເລື່ອງຂອງມັນ. ຖ້າວ່າໃຫ້ອາເມລິກາຍຶດຢູ່ໃນລາວຫັ້ນນະ ຕັ້ງທະຫານລາວ ຫວຽດນາມໃຕ້ບໍ່ເສຍ ກໍຍ້ອນຊົ່ວມາເປີດປະຕູຫຼັງບ້ານໃຫ້ເຂົາ. ຄວາມຜິດກໍແມ່ນລາວນັ້ນແຫຼະ ຜູ້ທີ່ມີອຳນາດນັ້ນແຫຼະ ບັກຫ່າແດກສຸວັນນະພູມມານັ້ນແຫຼະ ໄປຟັງຄວາມຝຣັ່ງເສດນັ້ນແຫຼະ. ຝຣັ່ງເສດເບິດເລື່ອງກີດກັນອາເມລິກາໃນລາວນັ້ນນະ. ຄຽດແຄ້ນໃຫ້ອາເມລິກາ ຍຸຍົງໃຫ້ສຸວັນນະພູມມານີ້ຮັບເອົາການເມືອງຂອງມັນ ໃຫ້ເປັນກາງ. ຄັນເປັນກາງແລ້ວເຈົ້າຊິເຮັດຫຍັງໄດ້ລະ? ປະເທດໄທຊິໄປລົບໃນລາວກໍຕ້ອງປ່ຽນຊື່ ບໍ່ແມ່ນທະຫານສົ່ງໄປ 2-3 ໝື່ນຄົນເດ້. ລຸງນີ້ກໍຢູ່ໃນໃສ? ລຸງໄປລົບປາກຊ່ອງ ລຸງໄດ້ໄປຕີປາກຊ່ອງເດ້ ໄປຮ່ວມກັບທະຫານໄທເດ້. ກອງຮ້ອຍຂອງລຸງນີ້ມີສອງກອງຮ້ອຍ ລວມກັນສອງກອງຮ້ອຍ ໄທນີ້ຕັ້ງຢູ່ປາກຊ່ອງນັ້ນ ເຫັນບໍ່? ຕອນນັ້ນລຸງກໍຊິອາຍຸ 10 ປາຍປີຕິ ເທົ່າໃດ? 13 14 ປີເທົ່ານັ້ນແຫຼ້ວ. ຮູ້ພໍຈື່ໆນັ້ນແຫຼະ 1960 ປາຍ. ເປັນຫຍັງລະ? ຄົນໄທກໍໄປຊ່ອຍໃນຕອນນັ້ນນະ ແຕ່ມັນເປັນການເມືອງລະດັບໂລກພຸ້ນໃດ໋. 14 ປະເທດນີ້ໂຈມຕີອາເມລິກາ ໂຈມຕີອັນນ່າໄທໃດ໋. ດັ່ງນັ້ນປະເທດໄທຊ່ອຍຕອນນັ້ນກໍແມ່ນຊ່ອຍແບບລັບໆ ນາຍຫຼວງໄດ໋ຊ່ອຍໄດ໋ ນາຍຫຼວງຊ່ອຍເຈົ້າຊີວິດໄດ໋ຕອນນັ້ນໄດ໋ ເພາະເຈົ້າຊີວິດມາຫານາຍຫຼວງ ຂໍການຊ່ວຍເຫຼືອນາຍຫຼວງເດ້ ນາຍຫຼວງລັດຊະການທີ 9 ໄດ໋ຊ່ອຍໄດ໋ ເພາະວ່າປ້ອງກັນປະເທດໄທບໍ່ໃຫ້ເປັນຄອມມິວນິດ. ຍັງກວາດລ້າງຕອນພວກນັກສຶກສາປະຕິວັດນີ້ອີກໄດ໋ ເກືອບຊິລົ້ມໃນປະເທດໄທກໍໄດ້ ລົ້ມລຸກຄຸກຄານໄດ໋ພີ່ນ້ອງ. ເຫັນບໍ່ລະ? ເອົາລະ ແຕ່ວ່າ ວ່າຫວຽດນາມຖິ້ມ ວ່າອາເມລິກາຖິ້ມຫວຽດນາມ ກໍແມ່ນ ມັນແມ່ນ ຫາກແຕ່ວ່າເປັນການປ່ຽນ ລົ້ມຣັດເຊຍ ລົ້ມໂຊວຽດກ່ອນ ເພາະວ່າຕອນນັ້ນຕີເສິກກັບໂຊວຽດນີ້ ໂຊວຽດສົ່ງໃຜ? ສົ່ງຫວຽດນາມ. ມາລົ້ມໂຊວຽດ ມາຮ່ວມມືກັບຈີນ ມັນເປັນ geopolitics ເບິດ ລູກຫຼານ ຄັນຊິເວົ້ານີ້ນະ ເວົ້າຈັກ 3 ມື້ກໍບໍ່ຈົບດອກ. ມັນອ່ານຕັ້ງແຕ່ຝ່າຍຄອມມິວນິດ ປະຫວັດສາດຫັ້ນນະ. ອາເມລິການີ້ເຂົາຍືດຫຍຸ່ນເດ້ ມີບາງຄັ້ງເຂົາກໍຈັບມືກັບຈີນ ເພື່ອລົ້ມຣັດເຊຍ ລົ້ມໂຊວຽດ ມີບາງຄັ້ງກໍຈັບມືກັບໂຊວຽດລົ້ມຈີນ. ຕອນນີ້ນະ ເຮັດຕັ້ງແຕ່ຈັບມືກັບຣັດເຊຍລົ້ມຈີນ ເຫັນບໍ່? ຈີນຜິດກັນ ເຫັນບໍ່ຄູ່ມື້ນີ້? ເອົາເບິ່ງ ທະຫານຈີນນີ້ຂົນອາວຸດເຂົ້າປັກກິ່ງດຽວນີ້ນະ ເບິ່ງເອົາ ພວກເຈົ້າຍັງບໍ່ໄດ້ຂົນໜີເດ້. ເອົາລະ ເອົາເທົ່ານີ້ລະມື້ນີ້ເນາະ ມື້ວາເລນທາຍ ລຸງບໍ່ຢາກເວົ້າຫຼາຍ ລຸງເມື່ອຍແລ້ວມື້ນີ້ເນາະ. ຂໍຕຽມການໄປວາເລນທາຍເດີ ມື້ແລງເດີ. ຂໍໃຫ້ທຸກຄົນຈົ່ງມີແຕ່ຄວາມສຸກ ຄວາມຈະເລີນ ເຈັບຢ່າໄດ້ ໄຂ້ຢ່າມີ ໂຊກດີທຸກຄົນ ລາຕີສະຫວັດ ບາຍບາຍ. ສຸກສັນວັນວາເລນທາຍເດີ. Happy Valentine to everyone. Bonne Saint-Valentin à tout le monde ເດີ. ບາຍບາຍ.